መርሐባ ብኩም ሓይሳም ሙተቅብለትና፣ ናይ ዮም አምዕል አክባርና እብ መናሰበት አምዕል ሸዋዳ ምነ ሰዓቱ እንዳ ቀደምና እንቀድሙ ህሌና። ከሰልፍ ለዐባይ አርእሱ። አቃሊም ግብለት ምግብ ወዐንሰበ ሰዳየት እግል ዓይለት ሸሃዳ ወደያም። ዲብ ገልዐሎመ ሰዳየት እግል ዓይለት ሸሃዳ ገብአ። እብ መናሰበት አምዕል ሸሃዳ ተበረዓት ደም ዲብ አቅሊም ምግብ ተህየበ። ዮመቴት ዲና እብ ኮሮና ቫይረስ 5100 ነፈር ሞተው። እት አይቬሪ ኮስት ዝላም ከሳር ክምሰል አጅሬት ሻርሐ። ሩስያ ወአምሪካ እት አከይ መቅርሕ ክምሰል ሀለያ ልትሀደግ ሀላ። ምነ ርእስ አክባር ተፋሲሉ። ዲብ አቃሊም ግብለት ምግብ ወዐንሰበ፣ እብ መናሰበት 20 ጁን አምዕል ሸሃዳ ኤሪትርያ እግል ዓይለት ሸሃዳ ሰዳየት ገብአት። እብ አሳስ ለበጽሐተነ ሐብሬ፣ እት ምዲርየት ዐዲ ቀይሕ ስካን እዳራት ደዋይሕ ሐይነባ፣ ሐሽመሌ፣ መንደፈራ ወዳርዓ ለአትፋገረው 52725 ናቅፈ እግል 84 ዓይለት ሸሃዳ ትወዘዐ። እምበል እሊ፣ ሸዐብ እዳረት ደዋይሕ ሲቪራሶ፣ መሰጎሎ፣ ዙላ፣ ሐይነባል፣ ሕረት፣ መንደፈራ ወዳርዓ፣ 75 ጽምድ አብዕረት እንደ አትፈረረው፣ ግራህ ናይ 45 ዓይላት ሸሃዳ ዲብ ለሐርሶ፣ ዲብ እዳረት ደዋይሕ መንደፈራ ወመስጎሎ ዙላ ህዬ፣ አስንዮት አብያት ዓይላት ሸሃዳ ገብአ። ሕድ እበ ሸቢህ፣ እት አቅሊም ምግብ እዳረት ምዲርየት ከርስ መዲነት አስመረ ለትፋገረ 5000 ናቅፈ እግል ጉድዓት ዓይላት ትመቅረሐ። ሸቃለ መአሰሳት ሕኩመት ዲብ ምዴርየት ሐጋት ህዬ፣ ምን መህየቶም ለትፋገረው 30000 ናቅፈ እግል 10 ዓይላት ሸሃዳ ክምሰል ዋዝዐ ወኪል ኤሪና ሐበረ። አንፋር ፈርዕ ውዛረት ተዕሊም እቅሊም ቅብለት በሐር ቀያሕ እት ምዴርየት ገልዓሎ ለህለያ ሐምስ ሕጉዛት ዓይላት ሸሃዳ እግል ክል ምነን 6000 ናቅፋ ሰዳየት ወደው። ዓይለት ሸሃዳ ስድየት ክፋል ፈዓልየት ፊና ሸሃዳ ቱ ለልብሎ ህይበት ረአይ፣ እሊ እብ መናሰበት 20 ጁን ዲብ ብሩር ለነብሮ ዓይለት ሸሃዳ ለወድዉ ሰዳየት ራሐት ደሚር ክምሰል ከልቀ እቶም ሐቆለ ሸርሐው፣ እተ ለመጽእ እብ ገበይ ተንዚም ክምሰል ለአተላልዉ አከደው። መስኡል ፈርዕ ውዛረት ተዕሊም እቅሊም ቅብለት በሐር ቀያሕ መምህር ረሽድ መሐመድ ዑስማን እብ ጀህቱ፣ እለ እምራድ ኖስ አንፋር ለትነስአት ምስዳር ለተትሐላልፈ ልእከት ክብድት ሰበት ተ፣ እት ክል ድዋር እግል ልግባእ ወክም ዓዳት እግል ልትወረስ ክምሰል ወጅብ ሸርሐ። ለሰዳየት ለገብአት እሎም ዓይለት ህዬ፣ እብ ሕኩመት፣ መአሰሳት ወእብ ብሕተ እግለ ገብአት እሎም ሰዳየት ወመራዐየት ሐምዲሆም ቀደመው። እተ አቅሊም ምግብ እብ መናሰበት አምዕል ሹሀደ ኤሪትርያ ምን ዮም 17 እስክ 19 ጁን እምራድ ኖስ ተባርዓት ደም ገብአ። እብ አሳስ እሊ፣ አንፋር መክተብ እዳረት ምዴርየት ዕዳጋ ሐሙስ ወሰብ ምራድ ኖስ ላቶም ስካን ፈናኔን፣ እተ ክምሰልሁመ ሸባባት ወንጌላይት ሉተራይት ከኒሰት ኤሪትርያ ወብዕዳም አፍራድ እብ ዓመት 181 ዐሺነት ደም ትባርዐው። ለበርናምጅ አተላላይ ናይላ እብ መዓወነት መሕበር ሰብ ምራድ ኖስ ላቶም ሄይበት ደም ወክዳማት ወጠንያይ ባንከ ደም ለገብእ ወራታት አንገፎት አርወሐት ቱ። መሕበር ሰብ ምራድ ኖስ መትባርዐት ደም ኤሪትርየ፣ እት ሰነት 2006 እብ ሕድድት መቅደረት ለትበገሰ እት ገብእ፣ እት ሰነት 2013 እብ ደረጀት ወጠን ክምሰል ተአሰሰ ልትአመር። እት ቀበት ዐድ ወካርጅ ለነብሮ መዋጥኒን፣ ሰንዱቅ ጋብሆት ኮቪድ 19 እግል አበርካት ለአንበተዋ ተበረዓት ለአተላሉ ህለው። ውዛረት ዓፍየት እት ኤሪና ለትለአኩም አምዕል ተቅሪር ክምሰለ ለሐብሩ፣ ሸቀለ ባንከት አብያት ወተጃረት እት ረአስለ ቀደም እላ ለትበረዐወ 52395 ናቅፈ፣ ምን መህየቶም 167877 ናቅፈ፣ እብ ዓመት 229242 ናቅፈ፣ አካን ዝበ ስጋ አብርሃ ወልደገርጊሽ 10000 ናቅፈ፣ መሕበር ተዓውን ማርያም ጽዮን ስካን አስመረ 5000 ናቅፈ፣ መሕበር አስተርእዮ ማርያም ደቂ ናዞ ስካን አስመረ 5000 ናቅፈ፣ ክምሰልሁመ ጋራጅ ፈንቅል መርሐኖ 4483 ናቅፈ ትባርዐው። እት ምዴርየት መንደፈረ ህይ፣ ዐዲ ዐዳ ናይ ዳሕየት ኩደ ፈላሲ 10000 ናቅፈ፣ ዳሕየት ዐዲ መንጎቲ 18000 ናቅፈ፣ ዳሕየት ካብተ 5000 ናቅፈ፣ ዳሕየት ዞላም ሕራም ጌዶ 12,000 ናቅፋ፣ ዳሕየት አረጊት መክረም 8,000 ናቅፋ ወዐዲ እምባዛርብ ህዬ 3,000 ናቅፋ ትበርዐው። ሕድ እበ ሸብህ ገበይ፣ እት ሮተርዳም ሆላንዳ ለትነብር ዓይለት መርሑም ደበሳይ ወልደስላሴ 500 ዩሮ፣ ሴም ካፌ 10,000 ናቅፋ፣ መአሰሰት ጸሪብ ዕጨይ ነብያት አርአያ 2,500 ናቅፋ፣ እዳረት ምዴርየት ምግብ ደንካልያ 2,640 ናቅፋ፣ ማሕበር ሚካኤል ሕምብርቲ ስካን አስመራ 2,000 ናቅፋ፣ ማሕበር ተዓውን በዕለ እዝግሄር ውላድ ዐዲ ያዕቆብ ስካን አስመራ 2,000 ናቅፋ፣ ስካን ዝበ አላት ኤሌክትሮያት ክፍለዝጊ ተኸስቴ 2,000 ናቅፋ፣ ማሕበር ተዓውን ቅዱስ ሚካኤል ዐዲ ነህባይ ስካን አስመረ 2,000 ናቅፋ፣ ማሕበር ተዓውን ክዳነ ምህረት ማይጭሆት 2,000 ናቅፋ፣ ማሕበር ተዓውን ቅዱስ ሚካኤል ውላድ እንዳደቆ ስካን አስመረ 2,000 ናቅፋ፣ ባር ወፋስት ፉድ ተርሓስ ሺሻይ 2,000 ናቅፋ ወባር ገደም ህዬ 2,000 ናቅፋ ብሩዓም ህለው። እብ ጀህት ብዕደት እት እቅሊም ምግብ እዳረት ምዴርየት ሰምበል ጼዋ መርሑም ፊተውራሪ በራኺ ተስፋማርያም እት አባሻውል እግል 12 ሰብ እጃር፣ እት አሜሪካ ለትነብር ስላስ ገብረማርያም እግል ሐምስ ሰብ እጃር፣ እት ካናዳ ለነብር ብርሃነ ገብሬ እት አብያት ቦንዳ እግል አርበዕ ሰብ እጃር፣ እት ጀርመን ለትነብር ጼዋ መርሑም ሐየሎም ገረዝግሄር እት አብያት ቦንድ እግል አርበዕ ጼዋ፣ እት ስዑድያ ለነብሮ አሰይድ መኮነን ብርሃነ ወእሲቱ አሰይድ አፍረወይኒ ጸጋይ እግል ክልኤ ሰብ እጃር፣ እት ጀርመን ለትነብር ነገሰት አስገዶም እግል ክልኤ ሰብ እጃር፣ እት ስዊዘርላንድ ለነብር አሰይድ ወረደና ዳኘው እት አብያት ቦንድ እግል ክልኤ ሰብ እጃር ናይ ክልኤ ወርሕ እጃር ጥሉቃም እት ህለው፣ ክምሰልሁመ እት ስዑድያ ለነብር አሰይድ ኢብራሂም ያሲን እግል ሰለስ ሰብ እጃር ናይ አርበዕ ወሬሕ፣ ዓይለት መርሑም ሐይለአብ ተምነዎ እግል ሰለስ ሰብ እጃር ናይ ሰለስ ወሬሕ፣ እት አምሪካ ለነብሮ አሰይድ ሀብተገርግሽ ሀይሌ ወእሲቱ አሰይደ አልጋነሽ ተክለ ህዬ እት አብያት ቦንድ እግል ሐምስ ሰብ እጃር ናይ ሰለስ ወሬሕ እጃር መሕከዎም። እት ምዴርየት ጋላ ነፍሒ ህዬ ምን ስካን መዲነት አስመረ አሰይድ ጸጋይ የማኔ ዲብ ሕምብርቲ እግል ሐቴ መአሰሰት ናይ ክልኤ ወሬሕ ወእግል ሐቴ ዓይለት ህዬ ናይ ኦሮት ወሬሕ፣ እት ሆላንዳ ለነብር አሰይድ ግርማይ ነጋሲ እት አስመረ እግል ሰለስ ዓይላት ሕማም ኮሮና እስክ ምን ዐድነ ሰርት፣ እት ሆላንዳ ለነብሮ ስሜቶም እግል ልስመው ለኢሐዘው ጼዋ እተ ሰኔ ለህሌት ቤቶም እተ ለነብሮ አርበዕ ሰብ እጃር ናይ ክልኤ ወሬሕ፣ እት ርያድ ስዑድያ ለትነብር ህይወት ጎይትኦም፣ እት ገዛ ባንዳ ጥልያን እግል ሐቴ ጼዋ ናይ ክልኤ ወሬሕ፣ ወዐብደልወሃብ ሐሰን ዐብደልኑር ህዬ እት ዐዲ ገምበሎ እግል ክልኤ ሰብ እጃር ናይ ክልኤ ወሬሕ እጃር ሳምሐዎም። ዲብ ቅዋት ጀው ኤረትርያ መስኡል ቅስም አሳናይ እትሳላት ኤሌክትሮንያት ወገዲም ምናድል ኮሎኔል ጽገ አስፍሃ፣ እት ዮም 17 ጁን እብ ሰበብ ሕማም እት 66 ዕምሩ አስተሽሀደ። እት ወርሕ ፌብራይር ሰነት 1975 ዲብ ቅዋት ተሕሪር ሸዕብያ ለትሓበረ ምናድል ጽገ አስፍሃ፣ እስክ አምዕል ሕርየት ዲብ ለትፈናተ ውሕዳት ወተናዚም ክም ምሔርባይ ወበዐል መቅደረት ኤሌክትሮንያት ሐቆ ሕርየት ህዬ፣ ዲብ ውዛረት ድፋዕ ክም መስኡል አሳናይ ራዳር ወሚሳይል፣ ናብ መስኡል መዳፍዐት ጀው፣ እተ ክምሰልሁመ እት ቅዋት ጀው ክም መስኡል ቅስም አሳናይ ወእትሳላት ወኤሌክትሮንያት እንደ ገብአ፣ እግል ወጠኑ ወሸዐቡ መሰባል ለከድመ ምሔርባይ ቱ። ሽሂድ ኮሎኔል ጽገ አስፍሃ በዐል ፈረዕ ወአብ ሰብዕ ጂና ቱ። ዐደት ቀብሩ ህዬ ማሌ 18 ጁን ሰር ምዕል ዲብ አካን መቅበረት ሹሀደ አስመረ ተመት። ቅዋት ጀው ኤረትርያ እብ እስትሽሃድ ገዲም መለህዮም ኮሎኔል ጽገ አስፍሃ ለሰመዐዩ መሪር ሐዘን ዲብ ሸሬሕ፣ እግል ዓይለቱ ምስሉ ለናደለው ወመትሻቂቱ ኤማን ለሀበኩም ልብል። ሓይሳም መተቅብለትና መታብዐትኩም ዲብ ነሐምድ፣ አዜ ምን አክባር ቀበት ዐድ ዲብ አክባር ካርጅ እግል ነዐዴኩም። እተ ለሐልፈት 24 ሰዓት እብ ደረጀት ዐለም እብ ኮሮና ቫይረስ ዝያድ 5,100 ነፈር ሰበት ሞተው፣ ዕሙማይ እብ ዕልብ ማይታም ለህለው ዲብ ዝያድ 456,000 ክምሰል ወሰከ ተቃሪር ዓፍየት ለሐብር። እምበል እሊ፣ እት ቀበት ሐቴ አምዕል ምስል ለሐመው ዝያድ 140,000 ዕሙማይ ዕልብ ሐማይም ሐድ 8.6 ሚልዮን ክምሰል ባጽሐ ዲባ ልሸረሕ ለህለ እቱ ወክድ፣ ዲብ መስር እብ ዓመት ዕልብ ናይለ ሐመው ዲብ ዝያድ 50,000 ክምሰል ወሰከ ትነሸረ። ምናተ ሕኩመት ምስር እግለ ገሽለት እግል ራቀቦት ለገብአ ሐዝር ዲብ አርህዮት ለእንበተቱ ምስዳር እግል ተአተላልዩ ክምሰልተ ሐቆለ ሐበረት፣ መዋጥኒን ንዛም ማሕበራይ መትረያም ዲብ ፍዕል እግል ለአውዕሎ ወዕማም አፍ ወእንፍ እግል ኢደው ሊከሀ ቀድምት ህሌት። እብ ጋሽለት ኮሮና ቫይረስ ዝያድ ምነ ብዕዳት ድወል ትትአዘ ለህሌት ብራዚል ህዬ፣ እት ዮም 18 ጁን ዝያድ 23 አልፍ ነፈር ዲብ ለሐሞ፣ ዝያድ 1200 ህዬ ሞተው። ዲበ ደውለት ዕሙማይ ዕልብ ገሽለት ዲብ ዝያድ 983 አልፍ፣ ዐደድ ሞት ህዬ ዲብ ዝያድ 84 አልፍ ውሱክ ሀለ። ምነ መንጠቀት እንዴ ኢንፈግር፣ እተ ሐልፈ 24 ሰዓት ዲብ ሜክሲኮ ዝያድ 770 ነፈር ሰበት መተው፣ ዕሙማይ ዕልብ ማይታም ዲበ ደውለት ዲብ ዝያድ 19 አልፍ ዲብ ዋስክ፣ ዲብ ቺሌ ህዬ፣ እት ረአስለ ጋብእ ለዐለ ሐዝር ሐረካት ወወራታት ማሕበራይ እቅትሳድ ለኬደው፣ አስክ ናይ 5 ሰነት ስጅን ለባጽሕ ከሕክም እግል ልትሀየብ ክምሰልቱ፣ ርኢስ ሲባስቲያን ፒኒየራ እት ዮም 18 ጁን ሐዘረ። እምበል እሊ፣ እት አምሪከ ዕሙማይ ዕልብ ሐማይም ዝያድ 2.2 ሚልዮን፣ ዐደድ ሞት ህዬ ዝያድ 120 አልፍ ክምሰል ባጽሐ ተቃሪር ዓፍየት ለሐብር። ዲብ አይቨሪኮስት ዝላም ድቅበት ለአትሌቱ ብቆት ወሓይዝ ወሀጊግ ምድር ዲብ ማል ወሙምተለካት ከሳር አጅረ። እባ ጠቢዕየታይ ብቆት ምን ልውሕዶ 13 ነፈር ክምሰል መተው ለሐበረው ሰብ ሰልጠት ናይለ ደውለት፣ ምና ብቆት ለጀሬት ዲቦም አመቶም ለኢተአመረት ሰበት ህለው፣ ዕልብ ማይታም እግል ልዚድ ክምሰል ቀድር ሕቡራም ህለው። እብ ሰበብላ ዲብ ድዋራት ዓሲመት አቢጃን ለጀሬት ብቆት ዲብ ብንየት ተሕትየት እብ ዓመት፣ ዲብ አብያት ሰከን ህዬ እብ ፍንቲት ክቡድ ከሳር ክምሰል አጅሬት ልትሸረሕ ሀላ። ዲብ መውዳቅ ጸሓይ አፍሪቅያ ለትትረከብ አይቨሪኮስት ምን ወርሕ ማርስ እስክ ወርሕ ኦክቶበር እባ ለትዘልም ዝላም ዲብ አዳም ወሙምተለካት ከሳር ክምሰል ተአጀሬ ልትሸረሕ። እሊ ክም እኒ ዲብ እንቱ፣ እለ ሌለት እሊ እተ ደውለት ትዘልም ለህሌት ዝላም ጃርየት ለጸንሐት ጀሐር እግል ተአርሄ ክምሰል ቀድር ህዬ ልትሸረሕ ሀላ። ቅዋት ጀው ሩስያ ወአሜሪካ ዲባ ለኢለትሐዘ ደግሽ እግል ኢልእተው ለለፈርህ ጋብእ ክምሰል ሀላ መሐሊሊን ዐስከርየት ለሐዝሩ ህለው። እሊ ለትሐበራ፣ ቅዋት ጀው ሩስያ ዲብ አጥራፍ ሕዱድ ምፍጋር ጸሓይ ለደውለት ህጁም ለወደያ ክልኤ ኑዕ ምን B-52 ላተን ጥውራት ገዛይፍ ጣኢራት አምሪከ እብ ክርዓት ክምሰል ዳገነተን ሐቆለ ሸርሐቱ። ቅዋት ጀው ሩስያ እተ ለአፍገረቱ ሸሬዕ፣ እግለ ቡምበት ኑክሌስ ናይ ጸዊር መቅደረት ለበን ጣኢራት ሐርብ አምሪከ እግል ዳገኖት Su-35 ወSu-31 እተ ክምሰልሁመ Su-30 ለስጅንሰን ጥውራት ጣኢራት ሐርብ ክምሰል አትፈረረት አትአመረት። ቀደም ክለ ምዒላትመ ቅዋት ጀው አምሪከ ዲብ አጥራፍ ሕዱድ ለደውለት ለሀጅመያ ዐባይ ናይ ህጁም ጣኢራት ሩስያ እንደ ከርዐት ክምሰል ዳገነተን ሻርሐት። እሊ ቅዋት ጀው ክልኢተን ለደውለት ለትነሰአት ምስዳር ዲባ ለኢተትሐዘ ደግሽ እግል ኢልእተያ ለለፈርህ ክምሰልቱ ምስለ ሸቅል ለቀርቦ መሐልሊን ለሐብሮ። ከገድም ሓይሳም ሙተቅብለትነ ለእግል ዮም እድልያሙ ለዐልነ አክባር ዲብ ልታም ሀላ። ወደሐን መየው።